ଆମେ ସେ ଜାଣିକି ଟିକେ ଟିକେ ଉସରାମା। ଜୟ ମା ସମଲେଇ। ସିଆନ ସୁଜନ ମାନ୍ତା ବୁନ୍ତା ବଡ଼ମାନଙ୍କୁ ମୋର ଜୁହାର ଆର୍ ସାନମାନଙ୍କୁ ମୋର ଆଶୀର୍ବାଦ। ଆଜ୍ଞା, ମୋର କବିତାର ନାଁ ହଉଛେ ଲାଜ। ଆଘନୁ ଛୁଆ ଜନ୍ମ ହେଲା ପରେ ଶେଷ ତ କେନ୍ତା କରି ଲାଜ ଖାଏସନ୍, କେତେବେଲେ କେନ୍ତା ଖାଉଥିଲେ, ତାର ଭେରାଇଟି କି ନେଇକିରି ମୁଇଁ ମୋର କବିତା ଅଛେ ଲାଜ। ଶୁଣବ ଦଦା, ଲାଜ ଖିଆ କଥା ମନ ଦେଇ କରି ଶୁଣ। କେଭେ କେନ୍ଠାନେ କେନ୍ତା ଦେସନ୍, ଶୁଣ ତାର ଗୁଣ। ପାପ କଲେ ମନୁଷ ପୁଣ୍ୟର ଲାଗି ଲାଜ ଦିଆ ଦୁଇ କରସି। କଲାକେ ପର୍ରା ବନାବାର ଲାଗି ଲାଜ କା ବାଟ ଦେখাସି। ପୁଅକେ ବାପ ଖୁଚା ଦେସି ଦୁକାନ ଯିବାର ଲାଗି, ବିଡ଼ି ଖାଲି ସଫଲ ସାଙ୍ଗେ ଆନବୁରେ, କୁରକୁରେ ପୁଡ଼େ ମାଗି। ଝିଅର ବୟସ ବଢିଗଲେ ବି ବାପକେ ନା ଦିसे ବାଟ, ଜ୍ୟୋତିଷଟାକେ ଟଙ୍କା 200 ଦେଇ ଜାତକ ନ କରସି କାଟ। ବି ବାମନ ଲୋକ ହେଲେ ବି ନିଜକେ ଗୋଟେ ଗୁଲି ମାରଲା ମିରା କଥା କହିଛେ। ଝି ଜନମ କରି ଜୁଆକେ ବୁଆ ଦଉଛେ କେତେ ଯୌତୁକ, ତଥାପି ପୁଡ଼େ ଜଲେଇ ଉଚକି କଚରି ନ କରୁଛନ୍ କୌତୁକ। ପାଠ ପଢାନ ବି ଟଙ୍କା ଲାଗୁଛେ ପାସ୍ କରବାର ଲାଗି, আর ପ୍ରଶ୍ନ ପତ୍ର କେନ୍ତା ଲିକ୍ ହେଲା, ଏତେ ସିକ୍ୟୁରିଟି ଯୁଗି। ଚେକ୍ ଗେଟ୍ ନ ଟଙ୍କାର ଗଛ ଭନା ଯୋଗେଇଛନ୍ ଦେଖ ଦଲାଲ, ଦୁଇ ନମ୍ବର କି ଏକ ନମ୍ବର କରି ରାଜକୋଷ କରୁଛନ୍ ହଲାଲ। ରେପ ମର୍ଡରର ଚୋର ଡାକୁକେ ପୁଲିସ କରୁଛନ୍ ଯତନ, ଲାଜ ଖାଇବାର ଖଟିଆ ଭାଜି ନିର୍ଦ୍ଦୋଷୀ କି ହେଲା ନମ୍ବରନ। ବିପିଏଲ ଭତ୍ତା, ଇନ୍ଦିରା ଆବାସ ଲାଗି ଲାଜ ଖାଉଛେ ସରପଞ୍ଚ। ବିପିଏଲ ଭତ୍ତା, ଇନ୍ଦିରା ଆବାସ ଲାଗି ଲାଜ ଖାଉଛେ ସରପଞ୍ଚ, আর ଭୋଟ ମାଗଲା ବେଲେ ସବୁ ତମି ବୋଲି କରିଛେ କେତେ ପରପଞ୍ଚ। ଅପରେସନ କରବାର କେ ଡାକ୍ତର ମାଗୁଛେ ଟଙ୍କା 500 ଯଦି ଦେବୁ, ନାହେଲେ ପେଟେ ଗୁଆଚି ଛାଡି ନେବୁ, ପଛେ ଦୁଃଖ ଦୁଃଖ ପାଇବୁ। ସରକାରୀ ଦରମା ଖାଇ କରି ଡାକ୍ତର ନର୍ସିଂ ହୋମ କରୁଛନ୍ ସେବା, ପ୍ରାଇଭେଟ ପଇସାର ସ୍ୱାଦ ଅଲଗା, ଖାଉଛନ୍ ହରଲିକ୍ସ ଡବା। ନେତା ମନ୍ତ୍ରୀ ଲାଜ ଦଉଛନ୍ ଭୋଟ ଗୁଟେ ଯଦି ଦେବୁ ବାବା, କାଲକେ ତୁମର ସୁବିଧା କରିବୁ, ଜଗ ମେଟାର କରି ସେବା। ସରକାରୀ ଅଫିସର ଟଙ୍କା ଫର ଫର କରୁ ଗଲୁଛନ୍ ଟେବୁଲ ତଲେ, ସତ୍ୟ ଅସତ ବନେଇ ଧାନ ମରଉଛନ୍ ଛେଲ ହଲେ। ଚାକିରିଆର ମାଝି ଲାଜ ପଇସାଟେ ପିନ୍ଧୁଛେ ସମ୍ବଲପୁରୀ ଶାଢୀ, ଧରା ପଡଲେ ଜଡ଼ା ତେଲ ଲଗେଇ ପଡୁଛେ ପାଚାନ ବାଡି। ପୁଲିସ ଖାଉଛେ ପାନ ବିଡା ବିଡା, ଅଫିସର ପିଉଛେ ଚାହା। ଆଜ୍ଞା, ପୁଲିସ ଖାଉଛେ ପାନ ବିଡା ବିଡା, ଅଫିସର ପିଉଛେ ଚାହା। ଡାକ୍ତର ନେଉଛନ୍ ପରସେଣ୍ଟେଜ ବାଟେ ମେଡିକାଲ ପାଥୋଲ୍ୟାବ ସାହା। ଚାକିରି ଲାଗି ଟଙ୍କା ଦଉଛନ୍ ସୁନା ଜମି ବାଡି ବିକି, ଦୁର୍ଭିକ୍ଷ ବାଗିରେ ଟଙ୍କା ଖାଉଛନ୍, ରକତ ଯାଉଛେ ସୁଖୀ। ଜଜ ଉକିଲ ଲାଜ ଖାଉଛନ୍ କାଠ ଗଡାନ କରି ଧରି, ଭଗବତ ଗୀତା କେ ଡିଆଁ ଧଇଲାନ ଅସତର ହାତେ ପଡି। ଲାଜ ଖାଇ ଖାଇ ଭାରତର ଟଙ୍କା ବିଟ୍ କଲା ହେଇଗଲା, ସୁଇସ୍ ବ୍ୟାଙ୍କ ନ ଜମା ହେଇକରି ଗହମ ବରା ବାଗି ଫୁଲଲା। ଶେଷା ମନୁଷ ମହାପୁରୁ ଠାନେ ଲାଜ ଯାବାର କେ ଠିଆ, ପେଡ଼ା ବର ବିକି ବୁକା ଗର୍ରା ଦେମି, ନେହେଲେ ସାତଟା ନଡ଼ିଆ। ଭଲ ଲୋକ ବି ଖରାପ ହେଲେନ ଆଜ୍ଞା, ଭଲ ଲୋକ ବି ଖରାପ ହେଲେନ ନୀଳ ଶୃଗାଲର ଭେଟ। ଗାନ୍ଧୀ କି ସୁଭାଷ ସୁରେନ୍ଦ୍ର ଯଦି ଏନ୍ତା ଲାଜ ଖାଇଥିତେ, ସୁନାର ମେଡାଲ ପିନ୍ଧିକରି ଆମର ଦେଶକେ ବିକିଥିତେ। ଲାଜ ନେବାର ଦେବାର କଥା ସବୁଠାରୁ ବଡ଼େ ପାପ। ନ୍ୟାୟ ନ ଚଲିଲେ, ସତ୍ୟ ଧାଇଲେ ଲାଜ ପୁଣି ଜଲି ରାପ। ଲାଜ ଖାଇବାର ବନ୍ଦ ନାଇଁ କରଲେ ଦୁର୍ନୀତିର ବଢ଼ବାର ତାକତ। ଲାଜ ନାଇଁ ଖାଇବାର ବନ୍ଦ ନାଇଁ କରଲେ ଦୁର୍ନୀତିର ବଢ଼ବାର ତାକତ। ପାଠ ପଢିକିରି ଭୋଟ ଦେଇ ଦେଇ ବନ୍ଦ ହେଇଯିବା ଆମର ବକତ, ବନ୍ଦ ହେଇଯିବା ଆମର ବକତ। ଜୁହାର। ହଁ, ଧନ୍ୟବାଦ କୈଳାସ ବାବୁ। ଆମର କେନ୍ତି ସେଭ୍ ଯେତିକି କରସାରି। ଓଡ଼ିଶାରେ ଯାହା ଜନ୍ମକାର ଇହାଦେ ବାହାରୁଛନ୍, ନାରୀ ସଂଖ୍ୟା ବହୁତ କମ। ଦାଦା, ସେଭ୍ ନା କରି ଜାନି। କବିତା ପାଠ ଏখানে ହଉଛି ବୋଲିକିରି ଆମର ସ୍ଥାନୀୟ।